ምን ደዋይሕ እዳረት ዳሕየት ምዴርየት አፍዐበት ለገብአት ካምቼወ፣ ምን ለሸዐበ ወፍንቱይ አዋልድ አንሳት ለትፈናተ ወራት ሽቅል ወፍንቱይ ዲብ ሐርስ እንዴ ትፈረረያ፣ ናይ ምዕልከ መናብረተን ወድራረን ለረክበ ምነ ጋብአት ክምሰል ህሌት፣ እለ አካን እንዴ ግስና እብ ዕና ርእያሙ ህሌነ። ለበዲር እርድ ሕሮባት ወቅታል ለዐለ ዮመቴ ሸዐብ እብ ሰላሙ ወራት ሐርስ ወትጃረት ለለትገይስ ዲቡ ጋብእ ሀለ። ዓመተን ሓለት ለእዳረት ዳሕየት እግል ነአምር፣ ምስል መክተብ እዳረት ዐባይ ዓድ ወለከስሶም ጀሃት ለወዴናሀ መቃበለት ሰበት ህሌት፣ እት ናይ ዮም በርናምጅና ናይ ሽዕበት ዲቡ እግል ንቀድም እግልኩም ቱ። ዓመተን እብ ሰበት ሓለት እዳረት ለዳሕየት ናይ መእተዮ ሐብሬ እግል ለሀበነ ለትሰአልናሁ ሙዲርለ እዳረት ዳሕየት አሰይድ መሕሙድ መሐመድ ሓምድ ቱ። ተማም፣ እሊ እዳረት ናረ እንስ ደዋይሕ ቃምጭዋ ለልበህል ሓለት ናይ እሊ ዐድ እሊ ተማም እሊ እግል ኒበል እንቀድር። ለአኑ ለሸዐብ እሊ ዲብ እስትዕማር ወዲብ ርዕየ ንዋይ ወዲብ አትፈናተ መሻክል ቱ ለነብር ለዐላነ። ከደ ሄኒ ምን ሕርየት መጠተነ ማዕና ዲብ ሓለት ዐቦት እሊ ገይስ ሀላ እግል ኢበለካ ፈቴኒ። ለአኑ አዳም ድራሰት አመራ፣ ሐርስ አመራ፣ መንበረት ናይ ሐዳረት ምደል ጉዕደ ዐለ ሐዳረት አመራ፣ ከእብሊ እደነ ተማም ሀላ እግል ኢበለካ ቀድር። ዲብ ሓለት ማናብር ቱ እበ እንግብን ሄኒ ለአተንከበት ዲበ ማዕናሃ ዲብ እለ ሸዐብላ ዲብ ሐርስ ወዲብ ንዋይ ቱኒ። ሐርስ ንዋይ እንዶ እምብል ህሌነ ህይ፣ ንዋይመ ከማን እደት ዲብ እሊ ዘበን ለእደ ህሌናሁ፣ ለንዋይ እሊ ድዕፍ ገይስ ሀላኒ። ወለመጅተማዕ ከማን በዲር እብ ርዕየት ንዋዩ ለእምር ለዐላ፣ አደ ሄኒ ለንዋይ እሊ ክርሁ ገይስ ሀላኒ። ለሐድጉ ገይስ ሀላ ለአዳም። ለአኑ ሱግ አመራ ወፈህም ናይ ተዕሊም ወዳ። እምበል ለዐባይ ለበዲር ለዐለ ወኒኮ ለንዋይ አደ እዕትባር ለሃይቡ ሀለ አለቡነ። ላኪን ለሓለት ናይ መራበረት ክምሰል እሊ ትመስል። አይወ፣ ምሰለ እግል ኢበለከ በልዐልኮ፣ ለመናበረቱ ዲብ ሚ ለረከዘት ተ? መሰለን፣ ክመ እብ ትቤ፣ ዲብ ሐርስ ወንዋይ። አይወ። እቱ ምን በዲሩ ለዐላ ቱ። አዜ ምስል ሀላ ተቅይር ሽወያ ዲብ ብዕድ ረክዝ ክም ሀላ ቱ ለልሸረሕ። ንዋይ ህይ ሚ ቱ ለመሻክሉ? እግልሚ እብ ዘበን ለአምጸዩ ገበይመ እግል ልትጸበጥ ቀድር። እግል ንዋይ እግል ልትሐደግ ኢቀድር፣ ምንድላ ሐር ሚ ተሐስበ ዲቡ? ንዋይ ወል ዳይመን ማነ ሰርወ ልሐይዋንየ ዲበ ደውለት ህታተ ለፍሬ ለብአ ወህታተ ለእግል ትትሐፈድ ባኒ። ከለንዋይ ምስል ዓመት ወምስል ሰዐር ለአለቡ ወድላም መጢ ሀላ እሉ ሕድ ገይስ ሀላኒ። ወክምሰለ ለእለ ቢለከ ከማን ላመ ጂል ለእደ መጠ ሀላ። አከል ሕድ መዕናሃ ለንዋይ እግል ለጥባጡ ቃድር ይሀላኑ። እምበል እሎም ለዐበይ ለበዲል ለለእሙሩ ወላ ልፍህሙ ቱ እንዴ ኢኮን ለገይሶ እቡ፣ እግል እሎም ጂል ለእደ ዲብ መዳርስ ወዲብ እለ ዐድ ምስነ ለእንጎ እግል ህለው፣ አከል ሕድ ለንዋይ እግል ልርክዞ ዲቡ ወእግል ልጥበወጡ ከቃድሮ ይህለው ያኒ። አይወ፣ መሰለን ኒበል አዜ እት እብ እንክር ተዕሊም ርኢና ምን ገብእ ወሸቅል ወዝራዓት፣ ዓመተን ብዙሕ አሽቃል ሀለቱ። አዜ ወላ ሕክምና መስል፣ ብዕድ በለት ነግላ ሸዐብ ለልትሐዝዩ፣ ከፎ ካምል ቱ? አይወ፣ እግል ዘበን ለበዲር ዐነ ዲቡ ርኢከ እንገብእ ወዘበን ለእደ ህሌነ ቱ ክልኦት ቱኒ። እነ ዮም ማሻአላህ ሕክምና ህሌት፣ መዳርስ ሀላ፣ ዲብ ለሐይስ ገይስ ሀላ፣ አዋልድ አንሳት ዲብ ከደን ወልዳ ወአጃል አጥፋል፣ ብዙሕ አጥፋል ገይስ ዐላኒ። አደ ሄኒ ምን ሕርየት መጠተና፣ ማዕናሃ አዳም እንደ አመረ፣ ለመራሕል እሊ ለበዲር ዐለ ምኑ፣ እሊ ሐይስ ገይስ ሀላኒ። ለኖስ ዲብ ዕያደት ወልደ ህለያ፣ አጥፋል ከማን ተጋርሕ ረክቦ ህለው። ለኑ እሊ ሓላት እሊ ለበዲር ዲበ ዘበነ እስትዕማር ለዐለ ግና፣ ብዙሕ ተቅይር ምጠላኒ። አና እለ ዐበ ገይስ ሀላኒ። ከእግል እለ እደ ሰነ ሀለ እግል ኢበል ቀድር። ሐተ ወለው ጀራዲን ርኤና እንገብእ ዲብ እለ ዐድለ ጀራዲን ልትአመር ይዐላኒ። እለ ለዲቡ ጀራዲን ዲቡ ክሩያም ዐልኩም ከራይ ሌጠ ትነብር ዲብ ዐለት። ሐቆ ሕርየት ህዬ ለመጅተማዕ እግል እብሊ ጀራዲን ለነፈዕ እንደ ትበህላ እግል ክምሰለ እለ ርኢኩሙ ለጀራዲን ፈጠረ እግሉ ወማሻላ አስክ እለ ወቀት አደሌነ ወለአዳም ለሔሰ ወለሐምቀ እበ ጀራዲን ነብር እበ ሀላኒ። ለአኑ 80 ምን ምእት ምነ መጅተማዕ እተ ጀራዲን እቡ ትትነፈዕ፣ ወለው ናዩመ ጃርዲን ይሀለ እግሉ እንገብእ፣ እብ ለህበቱ ልትደረር ዲቡ። ዑመር ሳልሕ መሕሙድ ምን ለእት ለባካት ለህለው ዐባይ ዐድ እት መደት ሰውረት ልግበአመ፣ ሐቆ ሕርየት ወለሸዐብ እት ሚ ለመስል ወራት ክምሰል ዐለ ወዲብ እሊ ወክድ እሊ ሓለቱ ከፎ ክምሰል ህሌት ገሌ ሸርሕ ሀይብነ ዐለ። ተማም፣ ወላ ሰናይ ደሐን መጠኩም ወዛረት እዕላም። እብ ክሱስ ዐን እላ መንጠቀት እላ ዝሩፈ ወሓላተ እግል ትረው ምጦትኩም፣ አወል እንዴ ሐመድኮኩም እግል ሕለፍ ኢፈቴ። እተ ትብሉ ህሌከ በዲር ወእዴ፣ ጠብዐን ቀደም እላመ ንትርአ ዐና፣ ወከጥወትኩም ዲብ እለ ዐድ ሕድት ኢኮን፣ እበ ትፈናተ መሻክል። ከበዲር ወደ እምበ ምን ገብእ ብዶሕ ቱ። አዳም ዲብ ሰውረት ለወደዩ ወቀት ሀላ፣ ወምን ደውለትመ ገብአ ለወደዩ ወቀት ሀላ። ወእትለ መርሐለት ለዮም ሰኣል ወበሊስ ነህይብ ዲበ ለህሌነ መርሐለት ዐማር ወዐድ ጋምል ወዕሙር ወወጠኑ አምን ዲበ ነአመቅሬሕ ወነሰአል ወነአጀይብ ህሌነ። ከእትለ ሓለት እለ ማሸላ ለሔሰ ወቀት ዲብ ተዕሊም ልግበእ፣ ዲብ ዓፍየት ልግበእ፣ ዲብ ዝራዐት ልግበእ፣ እበ ለትፈናተ ሸዐብ ለለአትሐደዩ በርናምጅ ዲብ ኩሉ ሰኒ ህሌነ እግል ኒበል ወሰኒ መርሐለት ባትካም ህሌነ እግል ኢበል እቀድር። ዲበ ዋዕየት ርኤና ምን ገብእ አዳም ምነ ናይ በዲሩ ሚ ተቅይር ዋዲ ሀላ እግል ኒበል እንቀድር፣ አንሱ ልግበእ ወሰብኡ። ተማም፣ ብዙሕ ተቅይር ጋብእ ሀላ። አዜ ክም መሰል እለ አካን ዲበ ንትሃገል ህሌና፣ ጠብዓን አዜመ ምስል አዋልድ አንሳት መቃበለት ዋይዳም ዐልኩም። ዝራዐት እብ ክሱስ ጃርዲን ለትብል ተ እደ ለመንጠቀት አካን ዲበ ህሌነ። ዲብ ተቅይር ገብአ ምን ገብእ እሊ አካን ለዮም ህሌነ ዲበ እብ ዐዳይ ጣሊም ግልብብት ወመስከበ ከሪት ወሐይዋናት ለዐለት አካን ተ እተ ወቅት ለህይ። ሐቆ ተሕሪር መባሸረተን እበ እዳረት ዲበ መንጠቀት ለዐለት መዕናሀ ወሰቤ ወእበ ሜርሐት እተ ወቅት ለህይ ለዐለው እለ አዳም ሐተ እምበል ርዕዮ ለልፍሁመ ዐለ ዝራዐት አለቡኒ። ተቅይር እግል ልምጠእ እሊ ጀራዲን ተሐራ፣ ወእሊ ጀራዲን እበ መርሐለተ ወለ አዳም ሰበት አምሩ ይዐለ ወሚቱ ፍረያቱ ፍህም ይዐለ ብዶሕ ሰዐበ ዲቡ ወሳህነ እቡ። ለሐቆ ትከፈለዩ፣ ብዶሕ መሳህነት ገብአ ዲቡ፣ ሰበት ጥዑመ አምር ይዐለ። ሐቆሁ እተ ወቅት ለህይ እዳረት ወሰቤቱ ለዐለ፣ እለ ጀራዲን እለ ለልአምረ እግል ንዋዘዐ ምንኩም ቱ ወለ ሸቅወ ለትብል ህግየ ክም መጠት አዳም ርዳ ርዳ እንዴ ቤለ፣ ለቀድረ ኖሱ ሸቃ ለኢቀድራመ ህዬ ምስል ኦሮ መለህዩ እንዴ ሸረከ፣ ክል ክልኦት ዲብ ሄክታር እንዴ ገብአ፣ ዲብ እለ መርሐለት ዮም ባጥሐ ለሀለ ማሻለ እንዴ አፍረ ወእንዴ ሐድረ፣ ዮም ሐቆሁ እግል ልርከብ ልትመነ ወሐስብ ለሀላቱ። ከዲብ እለ መርሐለት እለ ብዶሕ ተቅይር ማጥአ ሀለ ወብዶሕ ተሐሲን መጥአ ዲበ በርናምጃ ዝራዐት ልግበእ ወዲበ በርናምጃ ዐማር ዓመት። ፋጥነ ሓምድ ዑስማን ምን ለትቃምጬወ ክምሰል ሰኔት ሸቅየ ለህለየ እማት ዐባይ ሐቴ ተ። ክትር ፈታ ሽቅል ዕምር ወእብር እንዴ ካርዐ፣ መንበረተ ምስል ሐርስ እንዴ ወዴት ወእበ ለትቀድር እግል ረሐ እንዴ ገብአት እት ጠወሮት ሐርስ ወስድየት መሳኪን ሸቀ ክም ህሌት፣ ምንለ ምስለ ዲቡ ለሸቅያ ወለሸቁ ለሰምዐናሁ ከበር ህለ። እተ እብ ሰዳየት መሕበር አወልድ አንሳት ዲብ እለ ደረጀት እለ ብጽሐተ ዓመተን ለኩሉ አሽቃል ለልትጋየስ እብ ሕኩመት ክምቱ ተ ለተአምን ወለትደምን። ምን መአንበት? አይወ። አወል እብል አወል አርድ አምነ ሐርሰት ኢኮን፣ አቦትነ ሐርሰት ኢኮን፣ ኖስናመ ሐርሳም ይሕነ፣ ላኪን ምን ሕርየት፣ ደም ሸባብ ቱ እንዴ እምቤ፣ ለካነት እተ ሕኩመት ሳዐደተነ ወኖስናመ በገስነ። ኢአጥሬናሀ። አነ እለ እርደት ምን መጠተኒ ዓፍየቼ ዲበ ከለስኮሀ። ወምስል መሳዐደት ሕኩመት ብዲር ሳዐደውነ ወእዴ መሳዕዲናቱ። ሚ እንዴ ተሐገደው ዲብናቱ መስለከ ለሕኩመት ለሸዐቦም እግል ተጥዊር ቲዴ፣ ለሸዐቦም እግል አርወሐታ ትርፈዕ፣ ለሸዐቦም እግል እብ ኖሳ እብ ማለ ትንበር ህቱ ቱ ህቶምመ ልብ ሳዐደውነ። አደ አነ በስ ለሒለቼ ምን ኢትገስርቼ አስክ አዴ እግል እክደም ንየት ብዬ። ላኪን ለሔል ሸባህ ጋብእ ዐለ። ላኪን ሻባት እንደ ገአክ ትትረኤኒ ህሌኪ። አዜ መ እግል ኢበለከ ሐድ ህሌከ መስለኪ። ለሽቁል መረ ሸቂ ህሌኪ ዲሊ። ሎሉ ሸቂ ሚ ቱ? ለሐርስክም ሚ ጅንስ ሀለት ዲቡ? በስ ሕነ እሊ በርበሬ ቱ፣ በስ እሊ በርበሬ። እምበሌሁ ቅያር ራክባም ህሌነ። በርበሬ ምን ወዴነ፣ በርበሬ እደ ሞታ ዲብነ ቲ ኢኮን፣ ረኪስ ገብእ፣ ከተበን ገብእ ቲ ይዐላ ኢኮን። ለአጣግመነ ዐለ። ላኪን እደ ምን ክልኤ ሰነት ቡ ለአርደት ሞተት። ቄወ አቅበለት፣ ጣዕም ኢረክበት። ክም በዲሩ ይሀለ በህለት። ክም በዲሩ ይሀለ ለእርድ። ሕናመ ሄኒ ደሪ እንደ ባዳና። በሰል ምን ወዴነ ሱግ ኢረክበ። ወበርበረ ምን ወዴነ ሱግ ኢረክበ። ዮም ዐመል ላመ አቴት ምነ ሱግ ኢረክበት ይህሌ። ረክሰት። አይዋ። አዴ ለጃዴን እብ እንክሩ ቀለ ዲብነ። አይዋ። አየ ሓጀት ተ ኩለ ከበጥረትነ ሐዴት። ወሕነ እምበል እለ በርበሬተት ምን በሃይም አዳምነ ወምን ክል ገአት እግለ እንደ ነዐቅብ ህተ እለ እደ ክእነ ዋይዳትነ ህሌት። እተ ተእሪኩ አቅባልና ምን ገብእ ናይ አዜ ጀራዲንኩም ገብእ ለህለ፣ ለሰዳየት ምን መን ተ ለዐለት በህለቼቱ ዲበ አወላ? ሰዳይት ምን ሕኩመት ተ ለዐለት። ምን ሕኩመት ተ ለዐለት። ሕኩመት ሐበት ግስርት ምኒነ ይዐለት። በስ ወዴት እግልነ ባቡር አወላይ ሀበተነ። አምቦርዲን ክልኦት ነፈር ሀበተነ እግል ክልኤ ሰነት። ሐቆሀ ባቡር ለህይ ክምሰል ሞተ ካልእ ሀበተነ። ሐቆሀ ለህይ ክም ሞተ ሳልስ ሀበተነ። ኢገሰረት ምንኩም? ኢገሰረት አዴመ ራብዕ ሀበተነ። አደ ሐቆ ክሉ እሊ ሕነ አደ ግድም መውድዕነ ዲብ ርሕነ ገብአ። አነ ሎሀ ዔለት ርእየ ህሌከ ምነ አስክ እለ ጅርጀር 3 ሳዐት 4 ሳዐት ከልእ ምየ ማይ ሰለስ ጀለካነት አርበዕ ጀለካነት ዲብ ሰነት አነ እለን እከልስ ዐልኮ ናይ ጃድ። ጃዝ፣ አይዋ። ጃድ ሰበት ሐነሴኒ እለ ዔለት ተመጠኮ እለ አካን ረቢ ሰዴኪ፣ ረቢ ሰዴኪ ቤለውኒ ጀማዐትነ ደለ ተአምር ተአምርተ ሕፍሪ። በገስኮ ወሐፈርኮ፣ አልሐምዱሊላህ። እለ ሐቴ ለግጣት 4 ዮም ሰቴሌ ሽወየ ለማይ ሕውት ቱ ወህታ ምን አምዕል አተንፈስኮ ለእለ ሐፈርኮ። ላኪን ባቡር ራክበት ይህሌኮ፣ እሊ ባሻፌጣይ ዶል መይት ዲብዬ ወዶል ለሐይ ሸየ ግድህ ናይ ባቡር ሀላይ። ዐቦት አንሳት ዐቦት ዓይለተን ወዐደን ሰበት ቱ፣ ምን አሳሱ ህተን ምን ኢልትጠወራ ሸዓብ እት ዐቦቱ ሽብር እግል ልትሐረክ ክምሰል ኢቀድር ለሐልፈ ተእሪክነ ለልሽህዶ ጋር ቱ። ወህተን ገበይ ተጥዊር እግል ልፍተሐ ለባብ ሐቆ ትፈተሐ እግለን እብ ፍዕል እግል ልትረኤ ቀድር። ዲብ እለ ህዬ አዋልድ አንሳት ምን ድንጉር ዐዋዲ እንደ ፈግረያ እት ዐደን መናቢት መናበረተን እግል ልግበአ፣ ዲብ እሊ ወክድ እሊ እብ እንክር ሕኩመት ለመንገአት ፍትሕት እግለን ህሌት። ዲብ እሊ ለዘራዐት ጠብዓን ህተ ወለ መጅተማዕ ልትርኤ ሌከ ለዐቤት ምሽክለት ናይ እበ ዘራዐት ተ ለእበ ነብር ያኒ። እንሰር ሄኒ ዲብ ጀራዲን ርኤና እንገብእ ማዕናሃ ለሐረስቶት እብ ፈርድ ፈርድ ቱ ለልሐርሶኒ። እብ ፈርድ ለትሐረሰ ወመጅሙዕ ክልኤታኒ። ለእኑ መጅሙዕ ባና መሕበር ሸቄ ካን ገብእ፣ ለመሕበር ገበይ ናይ ሕኩመት ረኪብ፣ አው ደዋ ረኪስ ረኪብ፣ አው በንዚን በደል እብ ቃሊ ነሲ፣ እብ ገበይ ናይ ቃኑን እቡ፣ እብ መሕበር እንደ ትበህለ እበ ረከዳን ገብእ፣ በንዚን ረኪስ እግል ልርከብ። ለእኑ ጀረካነት ናይ 3000 ወናይ 4000 ትጃር እግለ ልዳበሁ ሎ። ልሑድ ለእሉ ቀርቦ እንሰር ሄኒ ዲብ ሐተ ጀረካነት ገይስ ምኖም ሀለ። ወእሊ እግለ ሰበ ጀራዲን ልብላ በደል ሸክስ ገብኦኒ እብ መሕበር እንደ ትከምከመው፣ ያኒ እብ ጠሪቀት ቃኑንየት፣ ማዕና ለሕኩመት ገበይ ናይ በንዚን እግል ትፍተሕ እግሎም፣ ደዋ ገብአን ገብእ ክመ ከምሰለተ፣ አይ መሻክሎም መዕናሃ እበ መሕበር ገብአን ገብእ፣ ምነ ጃንብ ለናለ ሕኩመት ፍትሕ እግል ልርከቦ ቀድሮን እብለ። አዳም ለተንፍስ ሀለ ምን ገብእ፣ ወልርአ ሀለ ምን ገብእ፣ ወልትሐረክ ሀለ ምን ገብእ፣ ክማ ዮም ለትወለደ ጅናቱ። አደ መሰለን በርናምጅ እግል ሊደ ሀለ እግሉ አዳም። ዮም ሀላ ወፈጅርማ ገድም ረቢ ለአጸንሐኒ እንደ ቤላቱ ለበርናምጅ ለወዴ። ህቱ ቱ። ተክጢጥ ወዴ። አደ ሚ ቱ ሕሳብኪ? ይምክን ሚ ትብሊ? እሊ ሙሽ ጀራዲን ጋብእ እግልከ ሀላ? ሚ ተቅይር እግል ቲደይ ዲቡ? ሚ እግል ትሽቀይቱ ለትሐዚ? ሕና ግድም ሕና በስ እለ ጃርዲን እደ እንደ ሕና ልምብላ ሽፍር እንደ ወዴና ዲቡ ወእንደ ለሐርስ ከራካት እንደ ወዴና ዲቡ ለአ ከራካት ክልኤ ሰነት ሰበት ከላና ምኑ ሰደደ ልእል። ከራካት እንደ ወዴና ዲቡ ወእንደ ሽፍር ወዴና ዲቡ ጀርቤ አክል እግል ኢኒደ ሰራይር በልዑኒነ። በሰል እግል ኢኒደ ነፍሱ ምነ ሸጠል ሐምቅ ተበኖ ለቡ። ለእንወድያ ሳልስ ሓጀት አምረት ይሌከ አነ። ከለጎማት አዜ ኮማት ለለሀይበከ አዳም ለትሐዘ በለቱ። አይወ። አምር ለብዲቡ። አምር ለብዲቡ ለአዳም። አይወ። አምር ለብዲቡ ከቅያር ለመጥቡ ለብዲቡ ናትሐደ። ለተውስየት ዐባይ ናይ ክህታታ። ለተውስያነ ህታታ። ወሕና ሐተ ሕና ለቀሮት ተገር ምን ታተ ስክ እሊ ለዓላ፣ ኦሮሮቲ እንቲ ልጣፍ ዳ ሰረ ወረዶት ብራቅ ሀለ ሐበት እሉ ብትኖስ እሊ ሀላ። ምን ማይ ከሆንቱም? ማይ ምሽክለት ብኩም ማይ ምሽክለት አላብና ማይ ዐወል ሀላ። ማይ ኮሉ ምሽክለትና። በስ እለ እርድ ከርበል እርድ አንታ። ወዕጨይ ወሮት ሀላ ህቲ ባቅላ ዲብ ወልየ። ዕጨይ ሀላ። እለ ዕጨይ ክሉ ክሉ ኢልትቃሬ። ሻጣት ፈግር ዲበ ክትር አሳ ለውለግለካ ጠቅጠቅ ለፍሬ ለእብል ምን። እሊ ህዬ ዕጨይ ዎሮዲ እንቱ ማጣለ። ዲብ እለ ሕነ ደምስነ ተማም ቱኒ። ለእነ ሕክምነ ህሌት እግልነ መዳርስ ከማን ልወስዕ ገይስ ሀላኒ። እግልሚ ለአዳም በዲል ልፍሀም ዐለ፣ ሐታ ወልድ አንሳት መዕና ደረጀት ናይ ድራሰት ብዱሕ ፈሀመ ይዐለ እግለን፣ እስክ እለ ለዐብየ ገይስ ሀላ። ያኒ ምን ዕምር ተሐት ለጠንሐያ፣ መዕና ነአይሽ ለጠንሐያ እንዴ ደርሰ፣ አስክ ደረጀት 12 ለባጽሓት ህለያኒ። ወላሂ በስ፣ አልምህም ሕነ አዴ ዲብ ንቁሳት ናይ ተጃረት ርኤነ እንገብእ፣ ኦሮ ከዐለ ሐሰበ ቃኢመት ለናዩ ተ ለሸቄኒ። ወላኪን እግና መዕና ለሱግ አዴ እግና ለዐድ ክምሰል ዐድ ሕያይት መስል ያኒ። ወክል ዎሮ ከናዩ መቅደረት ቡ ልበ ታጅር ለህላኒ። ደሐንቱ እግል ኢበለካ ቀድር ያኒ። ከም ገብእ ሸዐብ ሀለ እተ፣ መሰለን፣ መዲነት ቃምጨዋ? ዲብለ መዲነት ቃምጨዋ መዕናሃ ሐድ 19,000 ወገሌ ብዲባነ። አይወ። እዘ ብዕድ መሻክል አለቡ ናይ ማይ ወሊተት ከፎ? ሀላ መሻክል ሀላ ብዱሕ ናይ እግል መጅተማዕ ለልትሐገ ዲብ ርኤነ እንገብእ፣ ሐቴ ወለ ማይ ዲብ እለ ዐድ እለ አከል ሐይድ ማይ ጥሩይ ይሀላኒ። ዲብ እሊ ዔለ ግንሽ ገብኩም ትብላ፣ ለዔለ ተሐፈረት፣ ላኪን አስክ እለ አካነተ ኢበጽሐት ያኒ። ካልእ ዲብ እለ ዐድ እለ ሚ ህሌት መስለከ፣ ኤሌቴር ይህሌት ያኒ። ዲብ እለ ዐድ ሞባይላት ብዝሕት ዲብ እንተ ህሌት፣ ለአዳም ዲበ ሸበካት አለቡ ማለት። ዲበ አዳም ዲበ አጅባቡ ዲብ እንተ ለእትስሊ፣ ሐተ ወለው አነ እግል እርከበከ ዶል ሐደ እደ ገበይ ልበ ረክበከ ነሉ። እንገይስ ዲብ አማክን ረይም ንሐዴ፣ ሐቆሃ እንረክብ እብ እትሳል። አው ሐተ ወለው ምዴርየት አፍዓት እግል ተእተስል ዲብነ ተ ምን ገብእ ኢትረክበና፣ እለ ጀዋብ ልልእኮን። እላመ ሐቴ ምነ መሻክል ዲበ ዐድ ለህሌት ተ። ካልእ ዲበ ጀራዲን እግል ዐቅብልካ፣ ለጀራዲን ክምሰለ ቤለካነ ለምሓድ ውሒድ ዐቢቱ ወለውሒድ እስክ ለገይስ እቡ ሀላ፣ ለሕኩመት እግለ ጀራዲን መምክን ጋቤት እቡ እግለ ጀራዲን ምን ገበይ ምን ፈትሕ ወለው እብ ርያልመ ልግበእ መዕናሃ ለአዳም ቃድር እግል እባመ ርያሉ እግል ልዳቤ፣ ኦሮመ ምን ኢቃድር ለካልኣይ እግል ልቅደር ቃድር። ከእብሊ ለጋቤታት እግላመ ጀራዲን ለሔሳት ይብለነ። ከዲጀ እድሪስ መሐመድ ምን መደት ሰውረት እንደ አንበተት እት ወራት ነዘሞት ወአሽቃል አዋልድ አንሳት ነሽጥ ለዐለት፣ ወስክ እላ ምን እል ወራት እሊ ለኢባጥረት ወእት ነዘሞት ልግበአ እት ጠወሮት አንሳት ሻቅል ህሌት፣ ወክም ወኪለት ሸዐብለ ድዋራት እንደ ገብአት ዲብ ባይቶመ ምጅልስ ሸቅል ህሌት ተ። መስኡልየቼመ አባል ባይቶ አና ወካልእ ከማል ሐቆ ሕርየት መባሸረተን እሊ ናይለ ሐማዴ በዲር ሰውረት እንጋ ድፈዐና ወምስለን ተሐት ወለዐል እንብል ዐና ወሐቆሃ ለመስኡልየት ከረያሀ ዲብነ ና ደዋይሕ ወናይለ ሪፍ ተሐት ለዐል እንብል እበ ህሌነ። አስክ እለ አልአን ኖስነ ጋስጋሳት ነአትጋይስ፣ ኖስነ ወርሓዊ እሽትራክ ነዳፍዕ፣ ኖስነ ኩሉ እጅትማዓት እንወዴ ወተቃሪር ነሓልፍ። አስክ እለ ወቀት እዴ ልትርኢኒ ዲብል ህሌኪ እለን ክልኤ መስኡልየተን ህላ እቼ ሐቴ ናይ አዋልድ አንሳት ተ ወሐቴ ናይ በረማን ተ ሐቆ ሕርየት ለቃድብየ እስክ እለ ህሌኮ ዲቡ። ወብዕድ ከማል ጋስጋሳት እብ ልጅነት መድረሰት ልግበእ ወእብሊ እት ኩሉ እንሻቄ ንትሓበር ምስል ኩሉ ምስል መደርሲን ልግበእ ምስል ኩሉ ይንከስል። ላኪን ለመስኡልያት ልእሙራት እለን ተነ ሐማደ ወናይ በረማን ተን አባል በረማን። አዋልድ አንሳት እዳረት ደሐየት ናሮ አንስ ቃምጨዋ ክምላ ብዕዳት ሐዋተን እት ወክድ ንዳል መራር ወእኪት እንደ ሓለፈያ እባ፣ እትሊ ወክድ እሊ ርሐን እንዶ ቀድረያ እግል ብዕድ ሸዓብ እግል ልስደያ ቅድረተን ምን ላለ ለተዓጅብ ጋር ቱ። ውልብ እንደ እምቤ ለሐለፍናሁ መራሕል ዲብ እንገንሕ እተ ወክድ ለሆይ መራር ወጽልመት ክምሰል ዐለት ወእዜ እሊ ኩሉ እንደ ሐልፈ ዲብ ሓለት ሰኔት ክምሰል ህሌነ እግል ንፍሀም እንቀድር። እግልሚ መራር እባ ለሐልፋቱ ለማጥዕም ጥዕም ክምሰል ተ እግል ለአምራ ለቀድር። እሊ መርሐለት እለ ለክሽቦ ሌጠ ፈቀጥ እንዴ ገብእ፣ ወሊድ ዲብ ቤት ዐለ እግል አዋልድ አንሳት ለዐበ ምድረት እሲት መዓና እበ ዐዋዲ ጠባይዕ ብዲር። ሕነ ጠብዓን ክሊነ ዮም ልሰአል ወለአጀይብ ለሀላ፣ እንደ ተሐረርነ እብ ተጥዊር ለትወለድነ ይሕናኒ። እብ ጠቢዐት ወእምርቱ ልትወለድ ለዐለ ለአዳም ቀደም ሕርየት ሐቆ ብዱሕ ባዲ ዐለ። ለሐቅ ለባዲ ዐለ ደውለት አምነት አለብከ ምን ገብእ፣ ሕርየት አለብከ ምን ገብእ፣ ኩሉ እግል ተአጥብቆ ኢትቀድርኒ። አና ደ ክም መሰል ምን ኢበድሕ ዲብከ፣ ዲብ 90 ዲብ እሊ ደዋይሕ መዕናህ ናይ ናሮ እንዴ ህሌነ ከመጅልስ፣ ዲብ እሊ ምጅልስ እት ተቅሪርነ መሰለን ለሸህር ልትቀረእ፣ ዲብ ሐቴ ወሬሕ እስክ 300 ጥፍል ለገብእ፣ መዕናሀ እብ ዐደም ዕናየት መይት ምኒነ ዐለ። ሕርየት እንዴ ኢነህመቲ። እተ አራዲ መሐረረ ለዐለው ዲ ደሐን ዐለው እግል ኒበል እንቀድር። ላኪን ሕነ እተ ወቅት እስትዕማር መዕናሀ ወሐሬመ ሐቆ ሕርየት እለ አካን መርከዝ ሰሐት ሰበት ይዐለ ዲበ፣ ወአዳም ዲብ መርሐለት ንዳል ሐቆ አፍዐበት ለተሕሪር ታምም ሰበት ይዐለ። እሕሳእየት እማት እንዴ ወልደ ለማይታ ከም ተን እብ ተቅሪር መዕናሀ እበ ምጅልስ ቀርብ ዲብነ ዐለ። ምን ለውሕድ መዕናሀ ዲብ ሐቴ ወሬሕ 30 እሲት ሞተ መርዒ። አሃ፣ 60 ምን አጀኒት ሞተ። እሊ ልትበህል ዐለ። ምን ነዕምል ላይ ለመርከዝ ስሒ መጣተ፣ ዲብለ አካነት እለ ምን ምእት ሐቴ ይትረከበ ምን ገብእ፣ አወል ሓጀ ለዕናየት ለትረከበት እተ ወድዕለ ሳሐት ጀነ ሸፍዐ ልትበህል ሰአነ፣ መርዓት መይት ሰአነት። አሃ፣ እሊመ ሂናይ ትብሉ ህሌከ ክሽቦ ወወሊድ ዲብ ከደን ጅሁድ ብዙሕ ወዛረት ሳሐት ወእብ እዳራት ወእብ ህግደፍ እንዴ ገብአ ዲቡ እሊ ሸዐብ ምን ዐገት ወምን ክሉ ናሮታት ረዪም ለሀላ፣ ክምሰል ወእሊ ኖሱ ለአካን ምን ባጥሖ መስለኒ እብ ከዮሙ አደ ሓድር ዐለ ደዋይሕ ናለ ዕያደት። እሊ ብዘ መጅሁድ ሸዐብ እንዴ ፈህመዩ ምድሮቱ ሰበት አመራያ፣ አንስ ዲብ ዐገት ለመይት፣ ናረ ተብዐል ለመይት፣ እብሊ ደንቤከ ተሐት ሀለ ለመይት፣ ብዱሕ ሀለ እንዴ ለራፍዕ ለመይት። እትሊ ወቅት እዴ እሲት ምን ሰማን ወሬሕ ትወዴ ምስል ዕያደት ተሐድር። ካልእ ክሽቦ ከማን ቀራመት ልግበእ ዲቡ፣ እም ወሊድ ናይ ከደን ማንዐት እሲት ምን ሐኪም በረ ክምሰል ኢትወልድ። አሃ ክሽቦ ከማን መቅጠዕቲ ብዲቡ ለትፈናተ በርናምጃት እበ ለትመክራሸይ እበ ጅሃት መስኡልያት ለዐለ ሸርሐ፣ ኩሉ እንዴ ተርፈት እሊ ወቅት እሊ ለመንጠቀት ዲብ መርሐለ ጀይደ ወምጅተመዕ እንዴ ፈህመ፣ ምን ዐገት እስክ 20 እሲት ወናሮ ተብዐት ለገብእ ክየም ወለብ ዕንኩም አድኛ እግል ትረኡ ቃድር ዲቡ ሀለ። ሐቆ ትወልድ እሲት እብ ሰላመተ እባሀ ትሳራሕ፣ ሐት ሐቴ ለሳድፈ መሻክል ህኒ እብ ዐቢሀ፣ እምበላንስ ሀለ ምን እለ አካን ለትከስሰ አካን ባጤሕ፣ ወእብ ሰላመተ ትትካረጅ እትሊ ወቅት እሊ ብዱሕ መሳኢል ቱ መዕናህ ተቅይራት ጋብል ሀለ። ህዳይ ተሕት ዕምር ረስሚ እበ ጀሀ ለመስኡልያ መቅጠዕቲ ፍሩድ ዲቡ ቱ። ሕነ ለርኤናሁ እትሊ ደዋይሕ እሊ፣ ምን 18 ተሐት ለትገብእ ወለ ለለትህዴ ረስሚ እተ አካነት ናለ መርመራላ ለህይ ለገብእ ዲበ ወለ ሼክ እንዴ ሐመልናሀ ረስሚ እሊ ዕምር ለኢባጥሐት ለመርመራ ኢትሂደውኒ። ለህዳይ ኢገብእ እንዴ ትበህላ እላመ ሄኒ ገባይ ጣብጠት እሊ። መሕበር አወልድ አንስ ክምሰለ እት ብዕድ አማክን ዐድና ለወድዩ ወራት ጠወሮት ሙጅተማዕ፣ እት ቃምጨዋመ አወልድ አንስ ርሐን እግል ልቅደራ፣ ርሐን ወዐደን እግል ልግበአ፣ ምን ተውዕየት እንዴ አንበተ አስክ እብ ሞቶራት ልግበአ ወብዕድ ሰዳየት እግል ልርከባ ምኑ ለልጠለብ ጋራት እግዱይ ቱ። አዋልድ አንሳት ወላሂ ሰኒ ታብዓሀን። ተቃሪረን ምን እለ ሕነ ዲበ ናይለ ደዋይሕ ሰበት በዲር፣ ያዕኒ ለአግቡይ እንደ ነአምር፣ እስክ አስመረ ባጥሕ ዲበ ለዐላዊ ቤት ጽሕፈት ሀማጠ ክምሰል ባጥሕ ምን እለ ሕነ ለእንከትቡ ባጥሕ ወእንታብዐን ሕግድት ከማን ነሐብረን ተ፣ ወለ እዴ መጋበለት ዋይዳም ምስለ ለዐልኩም እም የፋጥነ፣ እስክ እዴ ሀማጤ እንደ አጥናያሃ እግል እለ ዔላሃ ለርኤኩማ 10,000 ክምሰል ልእካት ዲበ ህላ አደ መሳዐደት ሙባሸረተን ዲብ እሊ ከም ሸህር አፍዐበት ክምሰል ባጥሐት ተ ወእስትሉምታት አው ለእስትሉምታት እትለ ዮሜን ሰኢልታይ ኮተሻል ሐልፈ እግል ተአስተልማ ወሀማድኤ ሕነ ምን እለ እንራቀው ወምን ምልዓል ህተንተን ለኩሉ ለወስነ እግልና ወለእሊ ዋይዳ ክእን ግሱያት ምኒና ኢኮኒኒ። ጠዋሊ ሕነ እንሳዕደን እግላ ጠግምት ነሓልፋ። ወለ እዴመ ሐተ ወለ ሳወ ክሪት ክም ዐለት ወዲብ ሳወ ሾየ ምን እሊ ተሐት ናይላ መዓንጠሃ ደስከለት ግሲት ህሌት ሐባናሀን እስክ ተክአት እምራኒ። ክእነ ክም ህሌት ወለት ወእግል መሰል ያዕኒ ወለት ንኢሽ ዲብ እንተ ዕምረ ንኡሽ ዱን ትትከሬት ወደ ክእነ ገብአት ቋት ዐባታና ዲብ እሊ ሕክምናታን ናይ ግንባር ወደ አፍጋና ኢእንሰትር ምነን ውህታንመ ሄኒ ለህሌት ያዕኒ ዝሩፍ ኩለ ምነን ለገስረሃ እሎም ምን እሊ መናጥቅ ኩሉ መረት እሊ ጃርዲን ከማል አድያል ለእሲት ክእነ ትብለከ ዐለት ሰነውየን እብ ሀማጤት ልሳዐድ ላመ ተቅሪር ምነን ቱ ለመጽእ ህተን እንደ ጣልባት ለልሀይባነ። ታይ ጀሚል። እሊ ጠብዓን ለአንስ ክማ ትብላ ለህሌከ እትሊ ዶር እዴ ማሻላህ እብ ሸተ መጃል ለእሲት ልትትበህል ዛቱ ብእሳ ልግባእ ወወልዳ ልግባእ ወለሀለ ምስለ ተውዕየት ብዝያዳ አወል ናይ መሕበር አዋልድ አንሳት ዶር ዐቢ ተህላያ ዲብ እሊ በርናምጅ እሊ። ለበርናምጅ እሊ አዋልድ አንሳት ፈቀጥ እንዴ ኢገብእ እብ ህግደፍ አዋልድ አንሳት ወእባ ለትፈናተ መሕበራት ናለ ደውለት ለገብአ፣ እሊ ብዶዕ ጅህድ ለትጋየሰ ዲቡ ቱ፣ ወምስለ ምጅተመዕ ቅቡልየት እንዴ ረክበ፣ ከዐውት ለራክቡ እበ ሀለ መርሐለት። እሊ መውዱዕ ናይ አዋልድ አንሳት ዲብ ተዕሊም ልግበእ፣ ዲብ ኩሉ መጃላት ለትፈናተ ልግበእ፣ እት መስኡልየት ልግበእ፣ እትሊ መርሐለት ለአባጥሕ ለሀላ ሸዐብ ቱ ወመፍሁም ካፊ ክም ሀለ እግሉ ዲብ እሊ መጃል እሊ፣ ያኒ መጃል ሀይን ኢኮን ለባጥሕ ለሀላ። ክትሊ አዋልድ አንሳት ገብአ ምን ገብእ፣ እብ ኩለን ለወዛራት ለህለያ መዓወነት እንዴ ገብአ ዲቡ ወምን ሸዐብ ቅቡልየት እንዴ ረክበ፣ እትለ መርሐለት እለ ቱ ባጥሕ ለሀላ ለትብሉ ህሌከ። ዳኢመን መዕና አሳስ ናየ መጅተማዕ ወለት አንሳይት ታኒ። ከለወለት አንሳይት ዕልምት ኢገብአት እንገብእ፣ ጀናሃ ዕሉም ኢገብእ፣ ጀናሃ ሳሐት ቡ ኢገብእ፣ ጀናሃ መርሐለት ኢበትክ ህለ። ለእኑ ለአሳስ ናለ መጅተማዕ አነ ወጠብዐት ገብአኮ እንገብእ፣ ወለው እድረስመ እንዲኮኒ ለአሳስ ናለ ቤት ለወለት አንሳይት ሰበት ታኒ፣ እግለ ጀናሃ እግል ልስለሕ ቀድር ወእግል አካን መርሐለት ለብጠሕ ቀድር። ለእሙ ዳርሰት ገብአት እንገብእ። ለእሙ ሐቆ ዳርሰት ኢገብአት እንገብእ ህኒ አካን እግል ልብጠሕ ኢቀድር። ህለያ ግና ዲብ እሊ መዕና ምን እሊ 12 ለበጥሓ ዳርጋ አርበዕ ያኒ አሽቃል ጣብጣት ህለያን፣ ያኒ ዲብ እሊ ባይሎት ለአድረሰት፣ ዲብ እላ ናይ ረውደት ልምሎም ናይ ረውደት ሀላ ዲብ እላ ለአደርሰ፣ ምስላ መደርሲን መዕናሃ ሕደ መደርሲን መዕና ሕሰስ ለነቅስ ምኖም ምስሎም እግሉ ለከምለ ዲብለ ጥቡጣት ህለያን። ወላሂ ለጃርዲን እሊ ብዱሕ መስኡልየት፣ ብዱሕ መስለሐት ረክበየ ምኑ። 94 ሀይ በሀንት እንዴ ላያ ሀማድኤ ባጄት እንዴ አፍገራየ እግለን፣ ከእሊ ዕጨይ ለዐለ ዲብ ክሉ ህተን ቲ ለአጥረበያሁ እግለን ወባተከያሁ ወሐፍረያሁ እግለን፣ ወዒለ ህተን ተን ለበናያሀ እግለን፣ ወክልኦት ሸቃላይ እግል ባቡር ልትሐላለፎ ወዳየ እግለን፣ ምደት ሰነቴን አስክ ርሐን ቃድራ ወዘሪእ ለትፈናተ አድርአት ሙሻጣ ለትፈናተ ክም ካሮት ወክም ገሌ ወክም ከሌ ጠማጥም ኩሉ እምሉእ ለአተዐለ ለአኑ መዓድን ወጀዲድ ሰበት ዐላ ወልሳልሐ ምነ ዐላያ ወህታንመ ብድሕ መሳልሕ ወዳየ ምኑ። ዐጥለተን ርኤከ አብያት ለቃድረት ኦደት መረበዐት ዋይት ህሌት ወለ ኢቃድረት ከማል ኦደት ምን ተሐት ኦደት ወምልዓል ዕጫይ እንዴ በኔት ዐጥለተን ዋይዳት ምን ህላ አጀኒተን ዐለማያ ምኑ ወእግለ ሀማጤ አርበዐት ባቡር ደርባሒት እሊ ካርበ ምንገ እሊ ታብዓሀን ወለዕደት ኩለ ባዴለት ትግባእ፣ አፍራዳ ትግባእ፣ አሃ እስክ ከራቶሽ እሊ እብል አሳይተ ናይላ ጀራዲል ኩሉ እንዴ ኢተርፍ ኩሉ ህተን ተ ለልሀመጣሁ። ለባጀት እፍጉራተ እግለን ለዐላያ ከማን ለተርፈት ምነ እግሩሽ እግል እሊ ኢትግባእ በዴት እግል ኢባላ እተ እዴሀን ከፍለያሀን ተ ወሀበያሀን ተ ወእስክ እሊ ዋቀት ራቅባሀን ዐላ እደ ለጃርዲን እሊ ራክባያ ምኑ እግል ኢበል እቀድር። ምስል እሊ እደ ናይላ ቃላ ናይላ ናፍተና በዋቢር ወእሊ እሊ እግል ኢቃድራያ ቲኮን ካሾ ሸበት ሕሱር ሀላ ራክባያ ምኑ ወአብያት ወዳያ ምኑ ወአጀኒተን አድረሳያ ምኑ ወኖሰን ደረራያ ምኑ ሰኒ ራክባት ምኑ ቱ እግል ኢበል ወእግል ሐምድ እቀድር። ዲብለ ነቃስ በስ ብዘሕ ዐለ። ነአሰ እምብል ሕነ። ለትርእዩ እቡ ትትሃጌ፣ ክምናመ ሰምዐ ለትርእየ ሓጀት ለቡ ትትሃጌ። ሕነ ከሙጅተመዕ ሰበት ህሌነ፣ አወል ህዳይ ምተሐት ዕምር ለህይ ሀለ። ከሽቦ ቀደም አዋጅ ልግባእ ወሐቆ አዋጅ ልግባእ 2007፣ ከሽቦመ ህይ እሊ ባጥርቱ ለጋይስ ሀለ፣ እትሊ ወቅት ለእደ ህሌነ እብ ከሽቦ ለልትሀደግ ሰበት ንታብዐን ህሌነ ወገሌ ብዞሕ እብ ከሽቦ ለልትሀደግ ይሀላን። ምነ በዲር ለዐልነተ ሓላትነ መናብር ልግባእ፣ ነዐዋዲ ልሙድ ከእኩይ ለገብእ ዐዋዲ አዋልድ አንሳት፣ አዳም ሰበት ልትጃመዕ ዐለ ዲብ ሕድ ወተጃምዕ ለአምር ሀላ ወልትዐለም ሰበት ሀላ፣ ለበዲር ዐለ እሊ በደ ገይሰ ለክም በዲሩ ይሀላ፣ ህዳይ ምተሐት ዕምር ይሀላ፣ ክሽቦ ይሀላ፣ ክሽቦ እምበል ዴራይት ሚ ማፍዐት ዲብ ተአክር ቃትላከ ለናይ ጠቢዐት ተግለ ቀይረ ናይ ጠቢዐት ሐተ ለትወድየ ሰበት አለቡ፣ እሊ እንደ በደ ገይሰ ለተአክር መደረቱ ሰበት በጽሐት ክሽቦ ወኩል አዳም ተአክር ፌስቱለ ለሐማ እብ ዕንታተን ሰበት ረአው ትናረ ህይ እንተ ይሰኑ አማን ክሽቦ ዴራይ ክምሰልቱ ፈሀመ በለት። ተአክር ከረ ፌስቱለ ለመስል ምን ክሽቦ ለዴራይ ሰበት መጽእ እንደ በሀለ ኩል አዳም ፍሁማ ለዮም ለአከሽብ አነ ክሽቦ እብላሉ ምን ሀለ በአምዕል ክሽቦ ሀለ ይብል። ፍዕለን ክም ክሽቦ ወክምሰል ለናይ ምትሐት ዕምር ወለት ህዳይ ሕነ እብ በራምጃት ወእብ ዐድ ዐድ ወእብ ተሻኪል ወእብ ጋስጋሳት ክምሰል ባጥር ላሊ ወአምዕል ያኒ እንተርህ ዲብ ህሌነ ወወዴናሁ። ወእግላ ነሐድየ ዐልነ ደረጀት ከማል አልሐምድልለ እብል ዕነ ለእንርእያ ሓጀት ምድረት እት ጋጥና እንደ ዐቀድ አስራ ሎሂና አድብር ወና እሊ ሕነ ምስል ዝሩፍ ብድሕ ይንባ። ተአመድ እሊ ናይ ቃምጬዋ እብ ሕሱር ትሰአሊኒ ህሌኪ ለሔሰ ደረጀት ክምሰል ሀላ ወለ ሔሰ ደረጀት ሐተ ወለት ከማል እግል ምስል ናይ መድረሰት ገብአት ምን ገብእ እንደ አቡሃ እንደ ኢትፋሀማ ክምሰል ለትቃጣዕ እንደ አመረ እንደ ፈሪህ እንደ ኢሰአላ ማምኑዕ ሐከ ቤለው እት አካኑ ክምሰል ልትገሴ ወናይ ክሽቦ ሕነ ልቡሉ ኩሉ ኩሉ እትለ እብል ዕንታነ ድንረ ዲብ እለ መዲነት ክሽቦ ይሀላኒ። ወህዳይመ ናይ ንእሽ ይሀላኒ። ሕነ ክመ ለሐድየ ዐለ ባጥሕ እምብል ወእግል ንንሀዩ ከእግል ነአብዲ እት ባሕ እግል ንክረዩ፣ እስክ እለ አማና ወዕንዳቄና ታ ወህሌነ እግሉ። ለልአደርር ክምሰል እት ቃኑን ለአቀርቡ ከማል እግሉ ዓጥቃም ክም ሕነ፣ እብ ዐባይ ደረጀት እሻርሕ እግልኪ ወእብ ዐባይ ሰእየት ከማል ክምሰል እንሻቄ እስእሌኪ። ሰሚረ ሐተ ምለት ቃምጬዋ ዲብ ነሽጣ ለረኤናሃ ወዲብ ግልቡብ ማርሓይ ሽቅል እንደ ገብአት ሸቄ ለህሌት ወታመ እብ ሰበል ሓለት ለእቱ ሸቄ ወዓመተን እት ዴራይ ዐዋዲ መ አሽቃል ልሸቄ ሀለ ስኡላመ ዐልነ። ወለት አንሳይት ዲብ ቤት እንደ ገሴት ለትረክበ ሓጀት ይህሌት፣ ሐበት ይህሌት በለት። እምበል ቤተ ወአጀኒተ። ፍግር እንደ ትበ ምን ቤተ ለትረክቡ ብዞሕ ተ። ተዐለም፣ እግል ዓፍየተ፣ እግል ውላደ፣ እግል ኩሉ፣ እግል ሓለት መናበረተ፣ ዲብ እቅትሳደ ብዞሕ ተ ለትቃይድ ምነ ቤት ሐቆ ፍግር ትብል። ዲብ መካትብ ኢኮ፣ ዲብ ብዕድ እግል ልሽቃ ብዲበን አዋልድ አንሳት። ክም እሊ ዮም ለርኤናሁ ጀራዲን እግል ልሽቃ ብተ እንደ ፈግረ። እሊ እግል ኖሱ ሐተ ምን ምክር ቱ ሕርሻት ልደርስ ህሌት። ወእግል አጀኒተ ተአተ ህሌት ወእግል ርሓመ ሻቀል ለዐል ተሐት ትብል። አንሳይት በደል ዲብ ቤት ትትአከብ እንደ ፈግረት እንደ ተዐለመት እብ ኩለ ንየት አነ እግል እሽቀ ብዲብዬ እንደ ትቤ እብ ኖሰ እብ አዳም እንዲ ገብእ እብ ኖሰ ንየት እንደ ወዴት እግል ትሽቀ ወእግል ትትሐረክ ብዲበ ወብዝሓት ክምሰልነ እግል ፍራየ ንየት ናይ ክልኢነ። መሰለን፣ አወልድ አንሳት በዲር ዲብ ተዕሊም መሽከለት ዐለት፣ ገይሳይ ዐለ፣ ፈገራይ ዐለ፣ ያኒ ብዙሕ ተቅይር ርኡይ ህለ። እተ ሀደይ ርኢነ ምን ገብእ፣ ዲብ ዕምር ንእሽናህን እንደ ህለያ ልትሀደያ ዐለያ። እተ ክሽቦ ምን ገብእ መሻክል ብዙሕ ዐላ። ይምክን ምና ናይ በዲር ለዐላ ነቅስ ገብእ ለልብል ረአይ ብና። እብ ጀህትኩም ከፎ ትርኡ ዲብ እሊ ድዋራትኩም? በያን እብ ዐመል እምበል ዐና ወበያን እብ ዐመል ሄኒ ልትረአ ሀላ። አዋልድ አንሳት እለ አደ ህሌናሀ እንደ ሕነ ኢነአስእለን እግል መስለሐተን ሰበት አመራያ ክመ እለ ትብሊ ህሌኪ እብ ኤክስቴሽን ምና ናይ ሎሂ ለተርፋ ምነ መድረሰት ሐክ ዐባያ ወትሀደያመ እብ ኤክስቴሽን ክምሰል ለአታመ ወማትሪከን ዋይዳ ክም ህላ ዋድሕ ቱ። ወሸቁል ወድራር ወመስለሐት እብ ኖሰን ፍህማታ ክም ህላያ አነ አበርህ እግልኪ። ካልኣይት ላመ ተርፍ ሕናመ ክም መስኡሊን ክም ተዐሬ እግል ኒደ ሰብ ዐባይ ሰእየት ወሸቁል ክም ሕነ ሐብረኪ ወለቼ እብ ሐጪር። አወል አነ ለእዳረት ለእግል አመርሕ ኩሉመ እተ ምጅተመዕ ዲብ ትግረ ወዲብ ረሻይዳቶም እግሎም ብያነ። ለናይ ለበዝሕ ላኪን ረሻይዳቶም እግሎም መርሕተ እዳረት ደዋሕ ግልቡብ ለለ። ረሻይደ ክምሰል ለነአምረ ስከደ ተጃምዕ የአለቦም፣ ድራሰት ይሀለ እግሎም፣ ሐበት ይህሌት ክምሰል በዲር እተ ከደኖ ዐለው ስከደ ዲበ ከደኖ። ላኪን እትሊ ወቅት ለእደ ህሌነ እግል ረሻይደ አካን ትትሐሬ፣ ወእግለ ደዋይሕ ግልቡብ ሕነ እኩባም ሕነ ግልቡብ። ምነ 14 ደዋይሕ እት ሙእዞ ወአፍዓበት ሊትአካምን ሕነ ግልቡብ ትስከደ። መድረሰት ይአለብነ፣ ሕክምና ይአለብነ፣ ገሌ ይአለብነ። እምንቱ እብ ሰበት ርሕናተ ተአከበ እንደ ንበህል ወአካንኩም ሕረው ድንብል ወቅት ነስአ። ላኪን ዲብ እለ ሰነት 2023 ዲብ ሸር ሳብዕ ዲብ ግልቡብ ዲቡ ተአከበ ባነ። ሐተ አካን ዲበ ዲብ ከዛን ልትበህል አካን ማይ ወደው እግልነ ሕኩመት ረሻይዳኩም ወትግሬኩም ዲቡ ተአከበ ቤለው። ወዲብ እሊ እግል ንትአከብ ማይ ዋይዳም እግልነ ህለ ሕኩመት ወበርናምጅ ንመትአካብ ሀለ እግልነ ዲቡ እግል ንትአከብ እግል ልድረሶ ሕክምነ እግል ትግበእ እግሉ አይ ሓጀት በለው። ምጅተመዕ ምነ በዲር ዐለዩ ወደ ትብል ህሌከ። አናመ እደ ከረ 91 እንደ ተለ ሓልፌት ዮም ምሩ ለሕርየት ለመጸት ዲቡ ወቅት በህለት። ብዙሕ እንረ ህሌነ ምን እለ ደሕና ምን 2005 ወሐር ልብላካት ህሌኩ ምን እዳረት ለጸባጥኩ ወዮም ለሀል ፈርግ ተሀል። አዳም ዮም ተዐለመ፣ ፈሀመ፣ ምስል ኢንተርኔት፣ ምስል ሞባይላት፣ ምስል ገሌ፣ ምስል ኩሉ ተጥዊር፣ ምስል ዐለም አዳም አዜ ብዙሕ ተጥዊር፣ ብዙሕ ፍክር፣ ብዙሕ አምር ቱ ለሀለ እተ ከብደ ምጅተመዕ አደ ሕመቅና ወጀሀል ወኢአምር እትሊ ወቅት እሊ ብዙሕ ሀለ ዲብ ሸዐብ ኤረትርያ አነ ብዙሕ ይብል። ሐተ ጋሪት እለ ናይ ረሻደ ለእለ ረፋዕኪ፣ መምክን ዲብ ጀማዐቶም ልግበእ አው ህይ ለልእኮታት እግል ልሕለፍ ለህለ እግልኩም እሉ እምበይ ናይ ዲብ ድራሰት ልግበእ ወናይ ክሽቦ ልግበእ፣ መሻክል ሳድፈኩም ገብእ ለልብል ረአይ ብዬ። እትሊ ምን እግል ቲበለ ትቀድሪ? አወል ዲብ ክሽቦ ረሻይደ ክሽቦ አለቦም፣ ኢለከሽቦ ረሻይደ። አይወ፣ ለግና መርሐባ። አቤ፣ ረሻይደ ኢለከሽቦ ክሽቦ። ለሕነ ብዕዳት ቆምያት ነከሽብ ቲኮ ህቶም ወላ ምን ዲመ አሰአለዎም ሕነ ኢነከሽብ። ወለልሕነ እንወዲ እሊ ዲቦም ይሀለ ዲብ ረሻይደ ይሀለ። ዲብ ናይ ተዕሊም ላኪን ምስል እለ ተጃምዕ ለእንወዲ ህሌነ። እትለ ምስልነ ዲብ ቃምጨው አደ ህለው ለደርሶ ህለው። እተ መድረሰት ቃምጨው እትያሞ ምስል እተ መዲነት አይታም ህለው ለደርሶ ህለው። እትሎ ሐቆ ተአካምነ ወተጃምዕ እገ ላዝም ቱ እግል ልድረሶ ክምሰልቲ ለናይ በርናምጅ ናዮም ቱ ክቡታም ህለው። ተማም ወላሂ፣ እልሁም፣ ሐቆ ሕርየት 92፣ እትሊ ያኒ መጠና ወኩሉ ያኒ ለዋጅባት ከማል አናመ ለመስኡልየት ናይ በዲር ዐለ ዲብዬ መጃልስ ልግበእ ወእብሊ እተ ሰውረት ወሐርመ ህዬ ንግድም በስ ከረያሀ ዲብዬ ወዐልኮ ዲባ። አዋልድ አንሳት ዲብ እላ ክመ እንርእየን ለህሌና ወምነ በዲር ለዐለያሀ አዋልድ አንሳት ዮመቴ ደርብ መድረሰት እግል ልድረሳ ወእግል ለአምራ ወእግል ልሽቀያ፣ ወመስኡልየት እንደ ጣብጣያ ከማል እግል ዐደን ለምርሓ ክምሰል ያኒ እስትዕዱያት ክምሰልተን እተ ደረጅ እሊ ምነ ወቅት ለህይ ለዐላ እዴ መዕበላ አክር ባጥሓያ መድረሰት እንደ ዳርሳ ማትሪክ ዲብ አፍዐበት እንደ ጋይሰ ማትሪከን ዋይዳ 12 ሸሃዳተን እግል ለጥባጣ ወሽቁለን እግል ዋስላ ወዲብ መካትብ ከማል እንደ ልትሐራያ ምስል ናይ ሰብ ናይ እዳረት ደዋይሕ ወእት አይ ሽቁል ተሐት ለዐል ልብላላ እምንየት ከማል ወእባ ያኒ ክምበለ ናደናሁ ሕርየት ለአምጣነ ህተን የን እምንየት እደ እት ተዕሊም ወዲብ ብና ክምሰል ዕንዱቃት ወምዕቡላት አነ ዶረን እብ ዐቢ ደረጀት እሻርሑ። አዜ ዲብ አክር፣ ይምክን፣ ገሌ እግል ልንቀስ ምንነ ሰበት ቀድር እግል ልትበህል ሀለ እግሉ ወአዳም እግል ለአምሩ ሀለ እግሉ ለትብሉ፣ አውመ ሕኩመትመ እንደ አመረት ክእነ እግል ቲደ ሀለ እግለ ለትብሉ ጋር ምን ለህለ? ሳሒሕ። ወላሂ ለጋራት ብዝሕ ቱ። ህቱ ስሩ ኦሮ እብ ጠለብካ ወእምንያትካ እግል ትርከቡ ለትፈቲ ሀላ። እብ ጠለብካ እንተ ኦሮ እንደ ጠልቡ ሄናይት እግል ሙጅተማዕ ቱ ለትጠልቡ። ሀደ እግል ኢበሉ ለሐዴ እሊ በርናምጃት እሊ ሸዐብ ወዓይ ካፊ ምን እሊ ወለዐል እንደ ራክበ ኩሉ እሊ ልትበህል ሀለ መሳኢል እንደ ነሀዩ ወእንደ ሐድገዩ ክምሰል ያኒ ኩሉ አጅያሉ ዲብ አካን ተዕሊም ወሳሐት ክም ለቀርቡ ለኢተዐለመ እግል ልትዐለም ወከማን ለዐምሰ ዲብ አካን ሕክምነ እግል ልውለድ አው ለእለ እግለ ሸዐብ እብለ። እተ በርናምጅ ለናይነ ሕነ እትለ መንጠቀት ለነብር ሙጅተመዕ፣ መጅተመዕ ዝራዒ ቱ። ወለእተ ህሌነ ከማን መንጠቀት ጀራዲን ተ። ጀራዲን ልትበሌ ወሐረስታይ ጠለቡ ዐደድ አለቡኒ። ዲብ እሊ መዋድዕ እሊ አዜ ሕነ ለዐበ ዲብነ ሽግራት ለሀላ ሐተ እሊ መሓድ መውጋዕ አግዕዳነ ሀላ ምን ልረከብ ጋብዮናት ካልእ ነዳዲ ልትበህል እበ ጠሪቀት ለሸርዕየት ሰአናሁ ህሌነ። ክለ መሰለት መሰለት ተህሪብ ወረክበት ሐግለ እለ አዳም ምስለ ዐይነተ ትርበት ለሓስል ለሀላ ነዳዲ መዕናሃ እግል ሐተ ጀረካን ያኒ እስክ 3000 4000 ለበጤሕ መራሕል ሰበት ባትዐ ዐላ። እሊ እበ ገበይ ለቃኑንየት ገበዩ እንዴ ጣብጣ ወለጀራዲን መዕናሃ እሙር ቱ። እበ ጠሪቀ ለረስምየት መዕናሃ በርናምጅ ክምሰል እሊ ሕድሪ ልትበህል ሀላ እግል ልትፈተሕ እለ ናይነ ጠለብ ወንየት ተ። ወዲብ ናየ ሙጅተመዕ ሄናይት ዓመተን ክመ ልትበህል ሀላ ኩሉ እግል ልትሃገቡ ቱ። አነ እበ ረእየ እግል እብለ አይ እንሳን እትሊ ወቅት እደል ህሌናሁ ወቅት ወቅት ዕልም ቱ ለሀላ። መንበረት ወለው ዘራዐትመ ወንዋይ ልግበእ ሊኮን ጂልነ እግል ነዐልም። ለጂል ልትበህል ለሀለ ሄናይት ሕነ ለንዋይ ልቡ እነብር ወዝራዐት ሐድጋያ ከሀላኒ። አዳም ኦሮ ዐስከሪ ገብእ፣ ኦሮ ጣልብ ገብእ፣ ምኑ ለተርፈ ሄናይ ለመንበረት እለ እንደ ሐድገየ፣ ምን እለ አካን ህጅረት ገይስ ዘድ ኢሊኮን ከልኖም ጎጋል። ከለአዳም እግል እምበር ጋም ገብእ፣ ገበይ ዕሉም ሌጠ እግል ለጥባጥ፣ ወሕኩመትናመ ሄኒ ረቢ ልስዳያ ምህመት ወጠን ወምህመት ሙጅተመዕ ኩሉ ሰበት ሀለ ዲበ። እንሻአላሁ እሊ በርናምጅ ለጥቡጥ ለሀለ ደውለ ዓዝለ ወደውለ መዕናሃ ለሀ ቅያመ። ወአልሐምዱሊላህ ሕነ ዮም ሙሽ ዲብነ ዐለም ንትሐደ ህሌነ። ሲያሰት ደውለነ ራትዐት ወዓድለት ሰበት ተ። ለረአይ ለሕነ ኤሪትርይን ምን ሰውረት እስክ ልዱር እዴ እንገይስ ልቡ ዲ ህሌነ። ለአበ ወለፈተ ሙጅተመዕ ሰበት ዲቡ ለአቀብል። እንሻአላህ ተዱም ለነ ደውለ ወዲብ እለ አካነትነ ለቀድያትነ እንሻአላህ ሐኪመ ወዐዚለ አምን ወአማን ምን እለ ወኬን እንዴ ረከብነ ሸዐብነ ወሕኩማትነ ኩሉ በርናምጃትነ እግል ነዐምር ናይነ ትምኔት ወንየት ተ። ወደሐንኩም። ሓይሳም ሙተቅብለትነ ምን ቃምጬዋ ለአምጸናሁ እግል ሓለት መንበረት ወራት አወልድ አንሳት ለደዋይሕ ለገንሕ በርናምጅ ዲብ እሊ ትሙማም ህሌና። መታብዐትኩም ዲብ ነሐምድ እግል ዮም ዱሉይ ለዐለ በርናምጅነ ዲብ እሊ ትሙማም ህሌና።